ଆମର ସମସ୍ତଙ୍କର ଗୁଟେ ନାରା ରହେବା, दूध मांगोगे खीर देंगे, कश्मीर मांगोगे तो चीर देंगे। भारत माता की। ସହେଲା ବିଜେପି ଜିନ୍ଦାବାଦ, ଇରାଶିଷ ଆଚାର୍ଯ୍ୟ ଜିନ୍ଦାବାଦ, ନରେନ୍ଦ୍ର ମୋଦି ଜିନ୍ଦାବାଦ। ଗୁଟେ ଦୁଃଖଦ ଘଟଣା ଘଟିଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆଜ୍ ସହେଲାର ବିଜେପିର ସବୁ କାର୍ଯ୍ୟକର୍ତ୍ତା ଭାଇମାନେ ଗୁଟେ ଶୋଭାଯାତ୍ରା ବାହାରିଥିଲେ, ତାକର ଉଦ୍ଦେଶ୍ୟ, ଲକ୍ଷ୍ୟ ସବୁ କଥାକେ ପଚରାମା। ଆମର ସାଙ୍ଗେ ଅଛନ୍ ବର୍ତ୍ତମାନ ଯୁବ ନେତା ବିଜେପିର ଇମରାନ ବାବୁ। କାଣା କହବାର୍‌କେ ଚାହବେ ଆଜ୍ଞା? ଆଜ୍ ଆମର୍ ଦେଶରେ ଏତ୍‌କି ବଡ଼ ଘଟଣାଟେ ଯେନ୍ ହେଇଛେ, ସେଟାର୍ ଲାଗି ବହୁତ ଆମକୁ ମାନକୁ ଆଜ୍ ବହୁତ ଦୁଃଖ ଲାଗିଛେ। ପାକିସ୍ତାନ ଯେନ୍ କାମ ଆମର୍ ଇଣ୍ଡିଆ ଉପରେ ଆଟାକ୍ କରିଛେ, ସେଟା ଆମେ ସବୁ ବହୁତ ଦୁଃଖିତ ଅଛୁ। ଆଜ୍ ଇ ଶୋଭାଯାତ୍ରା ଯେନ୍ ଆମେ କରିଛୁଁ, ଆମେ ଟେରରିଷ୍ଟ ଏଗେନ୍ଷ୍ଟ ଶୋଭାଯାତ୍ରା କରିଛୁଁ। ଆମେ ଚାହୁଁଛୁଁ ଆମର୍ ଶୋଭାଯାତ୍ରା ଲୋକ ଦେଖୁନ୍ ଆଉର ଟେରରିଷ୍ଟକେ ଇଣ୍ଡିଆରୁ ଆଉଟ କରାଯାଉ ଆଉର ପୁରା ଦେଶରୁ ଟେରରିଷ୍ଟକେ ଖତମ କରବାର ଲାଗି ଆମେ ଗୁଟେ ଶୋଭାଯାତ୍ରା କରିଛୁ। ଡବଲ ଇଞ୍ଜିନର ସରକାର ବୋଲିକରି କହୁଛନ୍, କେନ୍ଦ୍ରରେ ବି ଆପଣଙ୍କର ସରକାର ଅଛେ, ରାଜ୍ୟରେ ବି ଅଛେ। ଆପଣ ସରକାରକେ କେନ୍ ବାର୍ତ୍ତା ଦେବାର୍‌କେ ଚାହୁଁଛନ୍? ସରକାର ଆମର ନିଶ୍ଚିତ ବହୁତ ବଢ଼ିଆ ଷ୍ଟେପ ନେବେ ଆଉର ଟେରରିଷ୍ଟ କେବେ ବି ଆମର ସରକାର ବରଦାସ୍ତ ନାଇଁ କରେ, ପହଲା ବି ନାଇଁ କରୁଥି। ଆଉ ତାର ପହଲା ବି ବହୁତ ଥର ଆମର ସରକାର ଟାଇମରେ ଆଟାକ୍ ହେଇଛେ ଆଉର ନେକ୍ସଟ ଆମର ଫେର ବହୁତ ବଢ଼ିଆ କିଛି ମାନେ ଟେରରିଷ୍ଟ ଏଗେନ୍ଷ୍ଟ ବଢ଼ିଆ ଆକ୍ସନ ନେବେ ସରକାର ଆମର। ଆପଣ ଏଇଟା କହୁଛନ୍, ଇ ଜାଗାରେ ଅଛନ୍ ଆମର ଘେଁସ ଅଞ୍ଚଳର ଗର୍ବ ଆର୍ ଗୌରବ ଯାହାକେ ବୋଲଛୁଁ, ଘେଁସ ଜମିଦାର ଆଜ୍ଞା, ତାକର୍‌ନୁ ଦୁଇ ପଦ ଶୁଣି ନେମା ଯେ ଆଜ୍ ଯେନ୍ ଶୋଭାଯାତ୍ରା କରାହେଲା, ଏଥିର୍ ମୂଳ ଉଦ୍ଦେଶ୍ୟ ଲକ୍ଷ୍ୟ କାଣା ରଖୁଥିଲେ ଆଜ୍ଞା? ଆଜି ଶୋଭାଯାତ୍ରାର ମୂଳ ଉଦ୍ଦେଶ୍ୟ ହଉଛେ ଟେରରିଷ୍ଟ ମାନେ ଯେନ୍ ମାନଙ୍କୁ ହତ୍ୟା କରିଛନ୍, ସେମାନଙ୍କର ଆତ୍ମାର ସଦ୍ଗତି ନିମନ୍ତେ ଏଟା କରିଛୁଁ। ଆଉ ଭାରତ ସରକାର ପାକିସ୍ତାନକେ ଗୁଟେ ଏଟା ଦଉଛୁଁ ଯେ ସେ ଜାନୁ ଯେ କେନ୍ଦ୍ର ସରକାରର ପଛେ ଭାରତ ପୁରା ଅଛି। ତ ସେ ଦୃଷ୍ଟିରୁ ନରେନ୍ଦ୍ର ମୋଦି ଭାଇକେ ବି ମୋର ଅନୁରୋଧ ହେ, ଟେରରିଷ୍ଟକେ ମାଫ ଦିଆ ନାଇଁ ଯାଉ, ସେମାନଙ୍କୁ ଖୋଜି ନୁରି କରି ମରାଯାଉ। ଆଜ୍ଞା, କେନ୍ଦ୍ର ସରକାରକେ ଆପଣମାନଙ୍କର ଉପରୁ ପ୍ରେସର କାଣା ରହେବା? ଆମେ ପ୍ରେସର ଦଉଛୁଁ ଯେ ଟେରରିଷ୍ଟକେ ଖତମ କରାଯାଉ, ଦରକାର ପଡ଼ଲେ ପାକିସ୍ତାନ ସାଙ୍ଗେ ଯୁଦ୍ଧ ଘୋଷଣା କରାଯାଉ। ସମସ୍ତଙ୍କର ମୁହଁନୁ ଗୁଟେ କଣ୍ଠରେ ଶୁନଲେ, ଯେନ୍ ମାନେ 26ରୁ 30 ଜଣ ମାରିଛନ୍ ଆମର ଭାରତ ଦେଶର, ଘର ଘୁସି କରି ମରା ହେବା, ଏଟା ଆମର ସମସ୍ତଙ୍କର ନାରା ରହୁଛେ। ଗୁଟେ ସୁରେ ସମସ୍ତେ କହେମୁ, ଭାରତ ମାତା କି! ଭାରତ ମାତା କି ଜୟ! ଆମର ସମସ୍ତଙ୍କର ଗୁଟେ ନାରା ରହେବା, दूध मांगोगे खीर देंगे, कश्मीर मांगोगे तो चीर देंगे। भारत माता की! ସହେଲା ବିଜେପି ଜିନ୍ଦାବାଦ, ଇରାଶିଷ ଆଚାର୍ଯ୍ୟ ଜିନ୍ଦାବାଦ, ନରେନ୍ଦ୍ର ମୋଦି ଜିନ୍ଦାବାଦ। ଜୁହାର ଦର୍ଶକ ବନ୍ଧୁ, ଗତକାଲି ସନ୍ଧ୍ୟା 7ଟାରେ ସହେଲା ବ୍ଲକର ଘେଁସ ମଣ୍ଡଳ ତଥା ସହେଲା ମଣ୍ଡଳର ସମସ୍ତ ବିଜେପି କାର୍ଯ୍ୟକର୍ତ୍ତା ଭାଇମାନେ ଏକତ୍ରିତ ହେଇକରି ପାଲେଗାଁଓ ଆତଙ୍କବାଦୀ ଆକ୍ରମଣରେ ପ୍ରାଣ ହରାଇଥିବାର 30 ଜଣଙ୍କର ଲାଗି, ତାକର ଅମର ଆତ୍ମାର ସଦ୍ଗତି ଲାଗି ଦୁର୍ଗା ମଣ୍ଡପରୁ ଗୁଟେ କ୍ୟାଣ୍ଡେଲ ଶୋଭାଯାତ୍ରା ବାହାରିଥିଲା। ଡକ୍ଟର ଅମ୍ବେଦକରଙ୍କ ପ୍ରତିମୂର୍ତ୍ତି ତକ୍ ଯାଇକରି ସେନୁ ସମସ୍ତେ କ୍ୟାଣ୍ଡେଲକେ ଧରି ନୀରବ ପ୍ରାର୍ଥନା କରିଥିଲେ, ନୀରବ ପ୍ରାର୍ଥନା କରିଥିଲେ। ଆଉର ସେହି ଜାଗାଟା, ସେହି ଶୋଭାଯାତ୍ରାଟା ୟୁଥ ଆଇକନ ବିଜେପି ଲିଡର ଯେ ଅଛନ୍ ଇମରାନ ଖାନଙ୍କର ଅଧ୍ୟକ୍ଷତାରେ ଆରମ୍ଭ ହେଇଥିଲା ଏବଂ ସେହି ଶୋଭାଯାତ୍ରାରେ ମଣ୍ଡଳ ସଭାପତି ଅଶ୍ବିନୀ ପାତ୍ର ଦାଦା, ବାବୁ ନାୟକ, ପ୍ରମୋଦ ବାବୁ, ରମେଶ ସୁନା, ଇ ସମସ୍ତଙ୍କର ଶୋଭାଯାତ୍ରାରେ ସାମିଲ ଥିଲେ। ଭୀମରାଓ ଅମ୍ବେଦକରଙ୍କର ପ୍ରତିମୂର୍ତ୍ତି ତଲେ କ୍ୟାଣ୍ଡେଲ ଜଲେଇ କରି ଶୋଭାଯାତ୍ରାଟା ଶେଷ ତକ୍ ଯାଇଥିଲେ, ଦୁର୍ଗା ମଣ୍ଡପ ତକ୍ ପୁଣି ଫେରିଥିଲେ ସହେଲା ଅଞ୍ଚଳର ସବୁ ବିଜେପି କାର୍ଯ୍ୟକର୍ତ୍ତା ଭାଇମାନେ। ସେହି ଜାଗାରେ ଘେଁସ ଜମିଦାର ବି ଥିଲେ ଏବଂ ଆମର ଯେନ୍ ନିମାଇ ଭାଇ ଅଛନ୍, ଘେଁସ ମଣ୍ଡଳର ବିଜେପି ଯୁବ ମୋର୍ଚ୍ଚାର ସଭାପତି, ସେ ବି ଉପସ୍ଥିତ ଥିଲେ। ସମସ୍ତଙ୍କର ଏକତ୍ରିତ ହେଇକରି ଗୁଟେ ନାରା ଦଉଥିଲେ, ଭାରତ ମାତା କି ଜୟ। ରୋଡ କଁପି ଉଠୁଥିଲା, ପାକିସ୍ତାନ ମୁର୍ଦାବାଦର ନାରାରେ ପ୍ରକମ୍ପିତ ହେଇଯାଉଥିଲା ସହେଲା ମାଟି। ଇ ସମସ୍ତଙ୍କର ଭିତରେ ମୁଇଁ ବି ସାମିଲ ହେଇଥିଲି ଏବଂ ନିଜକେ ଗୌରବ ଅନୁଭବ କରୁଥିଲି ଯେ ଯେନ୍ ମାନେ ଜୀବନ ଦେଇଛନ୍ ଆତଙ୍କବାଦୀ ଆକ୍ରମଣରେ, ତାକର ଆତ୍ମାର ସଦ୍ଗତି କାମନା କରି କରି ସହେଲା ରୋଡରେ ଯେନ୍ ଶୋଭାଯାତ୍ରାଟା ବିଜେପିର କାର୍ଯ୍ୟକର୍ତ୍ତା ଭାଇମାନେ ଅନୁଷ୍ଠିତ କରିଥିଲେ, ତାହାକୁ ମୋର 100 ସଲାମ ରହୁଛେ। ଏନ୍ତା ଭଲ୍ କାମରେ ଆଗକେ ବଢୁଥାଉନ୍, ମା ଦୁର୍ଗାଙ୍କର ଅଶେଷ ଆଶୀର୍ବାଦ ତାକର ଉପରେ ବର୍ଷି ଉଠୁ, ଇଟା ହିଁ ଆମେ ସମସ୍ତେ କାମନା କରମୁ। ଦେଖୁନ୍, ବିଶାଲ ଶୋଭାଯାତ୍ରା ବାହାରିଥିଲା ସହେଲା ଦୁର୍ଗା ମଣ୍ଡପନୁ।